ܝܘܢܢ ܝܘܣܦ، ܡܕܪܫܢܐ ܕܡܠܘܐܐ ܕܓܘܓܪܦܝܐ 12 ܣܦܪܝܐ. ܐܙܠܚ ܠܡܥܠܢܐ ܐܚܪܢܐ ܕܐܪܒܥܐ، ܡܥܠܢܐ ܕܒܒ ܐܠܡܢܕܒ. ܝܠܗ ܡܥܠܢܐ ܕܐܣܪ ܒܝܢ ܝܡܐ ܣܡܘܩܐ ܡܢ ܓܒܐ ܕܓܪܒܝܐ، ܐܘܩܝܢܘܣܐ ܗܢܕܘܝܐ ܕܚܒܫ ܒܪܩܩܐ ܕܥܕܢ، ܘܝܡܐ ܥܪܒܝܐ ܒܬܝܡܢܐ. ܓܪܫܚ ܬܚܘܬܗ، ܐܘܐ ܓܘܒܝܐ ܐܘ ܣܦܝܩܐ. ܦܝܫܠܗ ܩܪܝܐ ܒܕܥܒܪ ܬܪܥܐ ܕوفاء ܐܘ الولاء. ܐܦ ܦܝܫܠܗ ܩܪܝܐ ܬܪܥܐ ܕالدموع، ܕܡܥ̈ܐ. ܒܪܝܐ ܕܗܘܐ ܫܡܐ ܕܡܢܕܒ ܡܚܘܝܢܐ ܥܠ ܚܫܐ ܦܠܛܐ ܕܥܣܩܘܬܐ ܕܦܝܬܐ. ܡܢܕܒ ܐܘ ܝܢܕܒ ܒܚܝܐ، ܒܟܝܐ. ܦܐ ܡܒܝܘܢܐ ܝܠܗ ܐܘ ܒܪܝܐ ܕܗܘܐ ܫܡܐ ܐܬܝܐ ܡܢ ܕܐܘ ܫܡܐ، ܣܒܒ ܡܚܘܝܢܐ ܥܠ ܚܫܐ ܦܠܛܐ ܕܥܣܩܘܬܐ ܕܦܝܬܐ، ܙܚܡܐ ܝܠܗ ܒܝܕܐ ܓܘܗ، ܒܠܟܐ ܕܝܠܗ ܥܝܩܐ، ܒܠܟܐ ܕܝܠܗ ܟܐܦܐ ܓܘܗ، ܥܣܩܘܬܐ ܕܦܝܬܐ ܓܘܗ. ܦܬܝܘܬܐ ܡܛܝܐ ܒܝܢ رأس المنهالي ܒܡܪܙܐ ܐܣܝܝܐ ܘܪܫܐ ܕܣܝܢ ܡܪܙܐ ܕܐܦܪܝܩܝܐ، ܐܝܟ 31.2 ܟܝܠܘܡܬܪ̈ܐ. ܝܥܢܝ ما بين ܡܪܙܐ ܐܣܝܘܝܐ ܕܝܣܪ ܓܘܗ ܦܬܝܘܬܐ ܕܝܗ ܡܢ ܬܡܐ ܘܗܠ ܐܦܪܝܩܝܐ، ܡܪܙܐ ܕܐܦܪܝܩܝܐ ܡܛܝܐ ܠ 31.2 ܟܝܠܘܡܬܪ̈ܐ. ܓܙܪܬܐ ܕܒܪܝܡ ܐܘ ܫܡܥ ܥܘܝܘܢ ܦܠܓܐ ܠܡܥܠܢܐ ܬܪܝ ܡܥܒܪ̈ܐ ܐܣܝ̈ܐ. ܐܢܢܩܝܐ ܝܠܗ ܠܐܟܐ، ܚܕ ܡܥܒܪܐ ܡܕܢܚܝܐ ܝܠܗ ܘܐܚܪܢܐ ܡܥܪܒܝܐ. ܩܕܡܝܐ ܡܥܒܪܐ ܡܕܢܚܝܐ ܦܐܫ ܩܪܝܐ ܒܡܥܠܢܐ ܕܐܣܟܢܕܪ، ܘܢܦܠ ܒܝܢ ܡܪܙܐ ܕܝܡܢ ܘܓܙܪܬܐ ܕܒܪܝܡ. ܘܡܛܝ ܐܘܪܚܗ ܐܝܟ 4.8 ܟܝܠܘܡܬܪ̈ܐ، ܝܥܢܝ ܩܘܪܒܐ ܕ5 ܟܝܠܘܡܬܪ̈ܐ، ܦܬܝܘܬܐ ܒܝܢ 2.4 ܗܠ 3.2 ܟܝܠܘܡܬܪ̈ܐ. ܐܠܐ ܡܥܒܪܐ ܡܥܪܒܝܐ ܦܐܫ ܩܪܝܐ ܒܡܥܒܪܐ ܕܡܝܘܢ، ܢܦܠ ܒܝܢ ܡܪܙܐ ܥܪܒܝܐ ܐܦܪܝܩܝܐ ܓܘ ܐܪܬܪܝܐ ܘܓܝܒܘܬܝ ܘܡܪܙܢܐ ܕܓܙܪܬܐ ܕܒܪܝܡ. ܝܘܪܟܐ ܝܠܗ 16 ܟܝܠܘܡܬܪ̈ܐ، ܦܬܝܘܬܐ ܝܠܗ ܓܘܢܐܝܬ 16.8 ܟܝܠܘܡܬܪ̈ܐ، ܦܬܝܘܬܐ ܒܘܫ ܥܝܩܬܐ ܝܠܗ ܛܠܐ 14.8 ܟܝܠܘܡܬܪ̈ܐ، ܓܒܐ ܬܝܡܢܝܐ ܕܓܙܪܬܐ ܕܒܪܝܡ ܘܓܙܪܬܐ ܕܣܝܒܐ. ܝܥܢܝ ܐܝ ܦܬܝܘܬܐ ܒܘܫ ܥܝܩܬܐ ܓܘܗ ܝܠܗ ܡܛܝ 14.8 ܓܒ ܬܝܡܢܐ ܕܓܙܪܬܐ ܕܒܪܝܡ ܘܓܙܪܬܐ ܕܣܝܒܐ. ܡܬܚܐ ܓܘܗ ܟܢܘܫܬܐ ܡܢ ܓܙܪܝܬܐ، ܡܛܝ ܡܢܝܢܐ ܠܐܫܬܐ ܓܙܪܝܬܐ، ܘܐܘܐ ܝܠܗ ܡܥܒܪܐ ܕܪܕܝ ܒܝܗ ܢܩܠܢܝܬܐ ܕܢܦܛܐ ܘܣܦܝܢ̈ܐ ܐܚܪ̈ܢܐ. ܐܠܐ ܓܙܪܬܐ ܕܒܪܝܡ ܬܒܥܐ ܣܝܣܐܝܬ ܠܝܡܢ، ܫܛܝܚܘܬܐ ܝܠܗ 5 ܡܝܠ̈ܐ ܡܪܒܥ̈ܐ. 5 ميل مربع. ܘܐܝܬ ܓܘܗ ܡܝܢܐ ܚܫܝܚܐ ܡܠܚܘܬܐ، ܡܢܪܬܐ ܠܡܗܕܝܢܘܬܐ ܕܣܦܝܢ̈ܐ. ܓܘ ܕܐܘܐ ܓܙܪܬܐ ܕܒܪܝܡ. ܗܘܠܗ ܐܘܐ ܐܣܟܝܡܐ ܡܥܠܢܐ ܕܒܒ ܐܠܡܢܕܒ. ܐܝܐ ܝܠܗ ܓܙܪܬܐ ܕܒܪܝܡ. ܐܝܐ ܝܠܗ ܒܪܝܡ، ܓܙܪܬܐ ܕܒܪܝܡ. ܘܐܟܐ ܝܠܗ ܡܥܠܢܐ ܕܣܝܢ، ܐܟܐ ܣܝܢ. ܝܘܪܟܐ ܕܡܥܠܢܐ ܫܪܝܬܐ ܡܢ ܠܡܟܐ ܨܘܒ ܬܝܡܢܐ ܝܠܗ 80 ܟܝܠܘܡܬܪ̈ܐ. ܘܡܝ̈ܐ ܝܠܗ ܥܡܘܩܐ ܒܝܢ 100 ܩܘܡܬܐ ܝܡܝ̈ܐ ܐܘ ܝܬܝܪ ܡܨܥܐ ܠܬܠܬܐ ܩܘܡܬܐ ܩܘܪܒܐ ܡܢ ܡܝ̈ܐ ܫܛܚܝ̈ܐ. ܝܥܢܝ ܛܒܐ ܝܠܗ، ܨܦܝܝ ܝܠܗ ܥܡܩܘܬܐ ܕܝܗ، ܡܛܝ ܡܢ 100 ܩܘܡܬܐ ܝܡܝ̈ܐ، ܝܥܢܝ قامة بحرية، ܐܘ ܒܘܫ ܪܒܐ، ܡܨܥܐ ܠܬܠܬܐ ܡܛܝ ܩܘܡܬܐ ܩܘܪܒܐ ܡܢ ܡܝ̈ܐ ܫܛܚܝ̈ܐ، ܩܘܪܒܐ ܕܗܘ ܫܛܚܐ ܕܡܪܙܐ ܕܡܝ̈ܐ. ܒܐܗܐ ܗܘܐ ܣܦܝܩܐ ܡܢ ܩܢܛܐ ܕܡܠܚܘܬܐ ܘܓܪܝ ܓܘܗ ܡܝ̈ܐ ܠܦܘܬ ܨܘܒܐ ܕܦܘܚܐ. ܦܐܫ ܚܘܫܒܢܐ ܡܥܠܢܐ ܕܒܒ ܐܠܡܢܕܒ ܡܢ ܐܢܢܩܝ̈ܐ ܕܫܘܦܢ̈ܐ ܐܣܬܪܬܝܓܝ̈ܐ، ܩܡܘ؟ ܒܗܝ ܛܪܣ ܫܘܠܡܐ ܬܝܡܢܝܐ ܕܝܡܐ ܣܡܘܩܐ. ܕܝܡܐ ܣܡܘܩܐ. ܘܝܠܗ ܗܡ ܬܪܥܐ ܠܐܘܩܝܢܘܣܐ ܗܢܕܘܝܐ. ܒܘܬ ܐܘܪ̈ܚܬܐ ܕܡܠܚܘܬܐ ܒܝܢ ܡܕܢܚܐ ܘܡܥܪܒܐ ܥܒܪܝ ܡܢ ܓܘܗ، ܐܦ ܝܠܗ ܬܪܥܐ ܒܣܬܪܝܐ ܕܩܢܝܐ ܕܣܘܝܣ ܕܢܦܠ ܓܒ ܫܪܝܬܐ ܕܝܡܐ ܣܡܘܩܐ. ܝܥܢܝ ܝܠܗ ܐܟܐ ܐܝܡܢ ܕܥܒܕܚ ܠܗ تعليل، ܦܐܫ ܚܘܫܒܢܐ ܒܘܩܪܐ. ܦܐܫ ܚܘܫܒܢܐ ܡܥܠܢܐ ܕܒܒ ܡܢܕܒ ܡܢ ܐܢܢܩܝ̈ܐ ܫܘܦܢ̈ܐ ܐܣܬܪܬܝܓܝ̈ܐ ܦܘܢܝܐ ܠܐܟܐ. ܒܗܝ ܛܪܣ ܫܘܠܡܐ ܬܝܡܢܐ، ܡܣܒܒ ܝܠܗ ܬܝܡܬܐ ܬܝܡܢܝܬܐ ܕܝܡܐ ܣܡܘܩܐ، نهاية جنوبية البحر الأحمر، ܘܬܪܥܐ ܕܝܗ ܠܐܘܩܝܢܘܣܐ ܗܢܕܘܝܐ. ܡܢ ܗܕܟ ܒܘܬ ܐܘܪ̈ܚܬܐ ܕܡܠܟܘܬܐ ܒܝܢ ܡܕܢܚܐ ܡܥܪܒܐ ܥܒܪܝ ܓܘܗ. ܐܦ ܝܠܗ ܬܪܥܐ ܒܣܬܪܝܐ، ܝܥܢܝ ܝܠܗ الباب الخلفي، ܩܢܝܐ ܣܘܝܣ ܘܢܦܠ ܓܘ ܫܪܝܬܐ ܕܝܡܐ ܣܡܘܩܐ. ܫܪܝܬܐ ܕܝܡܐ ܣܡܘܩܐ ܝܢܦܠ ܓܘ ܕܐܘܐ ܡܥܠܢܐ. ܐܝܬܢ ܡܥܠܢ̈ܐ ܐܚܪ̈ܢܐ، ܡܥܠܢ̈ܐ ܬܘܪܟܝܐ. ܬܪܨܝ ܡܥܠܢ̈ܐ ܬܘܪܟܝܐ ܡܢ ܡܥܠܢܐ ܕܕܪܕܢܝܠ، ܘܡܬܚܬܐ ܓܘ ܝܡܐ ܕܡܪܡܪܐ، ܗܠ ܡܥܠܢܐ ܕܒܣܦܘܪ، ܘܢܦܠܝ ܟܠܝܗܝ ܡܢ ܬܚܘܡܐ ܕܐܘܚܕܢܘܬܐ ܬܘܪܟܝܬܐ. ܝܥܢܝ ܟܠܝܗܝ ܢܦܠܝ ضمن ܬܚܘܡܐ ܕܐܘܚܕܢܘܬܐ ܬܘܪܟܝܬܐ. ܘܝܠܗܝ ܕܦܪܫܝ ܒܝܢ ܝܒܫܬܐ ܕܝܘܪܘܦ ܘܐܣܝܐ. ܓܪܫܚ ܬܚܘܬܝܗܝ. ܡܥܠܢ̈ܐ ܕܦܪܫܝ ܒܝܢ ܝܒܫܬܐ ܕܝܘܪܘܦ ܘܐܣܝܐ ܝܠܗܝ ܡܥܠܢ̈ܐ ܕܡܕܝ ܕܟܪܐ ܝܠܗ ܕܪܕܢܝܠ ܘܒܣܦܘܪ. ܐܣܪܝ ܒܝܢ ܡܝܐ ܕܝܡܐ ܡܨܥܝܐ ܡܢ ܬܝܡܢܐ. ܐܣܪܝ ܒܝܢ ܝܡܐ ܕܝܡܐ ܡܨܥܝܐ، بحر متوسط، ܡܢ ܬܝܡܢܐ، ܡܝܐ ܕܝܡܐ ܟܘܡܐ ܓܘ ܓܪܒܝܐ. ܟܘܢܫܐ ܕܝܘܪܟܐ ܡܥܒܪܐ ܡܝܝܐ ܝܠܗ 256 ܟܝܠܘܡܬܪ̈ܐ ܒܝܢ ܬܪܘܝ ܝܡ̈ܐ ܕܟܝܪ̈ܐ، ܒܝܢ ܝܡܐ ܡܨܥܝܐ ܘܝܡܐ ܟܘܡܐ. 256 ܟܝܠܘܡܬܪ̈ܐ. ܬܟܪܚ ܒܩܕܝܡܘܬܐ ܟܠ ܣܗܡܐ ܡܢ ܕܐܢܝ ܣܗܡ̈ܐ، ܫܩܠܚ ܩܕܡܝܐ ܡܥܠܢܐ ܕܕܪܕܢܝܠ. ܡܥܠܢܐ ܕܕܪܕܢܝܠ ܐܣܪ ܒܝܢ ܝܡܐ ܡܨܥܝܐ ܘܝܡܐ ܕܡܪܡܪܐ، ܘܪܚܩܐ ܬܪܥܐ ܬܝܡܢܝܬܐ ܡܢ ܓܙܪ̈ܝܬܐ ܕܝܡܐ ܕܐܝܓܐ، ܪܚܩܘܬܐ ܡܛܝܐ ܠ19.2، ܘܡܛܝܐ ܝܘܪܟܐ 57.6 ܟܝܠܘܡܬܪ̈ܐ. ܥܘܡܩܐ ܕܐܘܐ ܡܥܠܢܐ ܝܠܗ ܒܝܢ 25 ܗܠ 50 ܩܘܡܬܐ ܝܡܝܐ، ܠܦܘܬ ܕܘܟܐ ܥܒܪ ܓܘܗ. ܠܝܬ ܥܘܪܩܠܐ ܒܐܘܪܚܐ ܕܡܠܟܘܬܐ ܓܘ ܕܐܘܐ ܡܥܠܢܐ ܕܕܪܕܢܝܠ، ܦܪܝ ܒܗܪܐ ܕܡܚܘܝܢܘܬܐ ܠܗܝܪܬܐ ܥܠ ܡܠܟܘܬܐ ܒܠܝܠܐ. ܐܝܬ ܡܢܪ̈ܝܬܐ ܡܒܗܪܢ̈ܐ ܡܗܝܪ̈ܐ ܥܠ ܡܠܟܘܬܐ ܒܠܝܠܐ. ܐܦ ܬܡܐ ܠܝܬ ܚܕ ܥܘܪܩܠܐ ܠܡܠܟܘܬܐ ܫܒܘܩ ܡܢ ܣܘܪܗܒܐ ܕܠܦ̈ܐ ܚܝܠܢ̈ܐ. ܒܣ ܐܘ ܚܕ ܥܘܪܩܠܐ ܝܠܗ، سرعة تيارات قوية ܗܘܝ ܬܡܐ. ܘܐܝܬ ܥܠ ܡܪܙܢܐ ܕܡܥܠܢܐ ܡܢܝܢܐ ܡܢ ܡܝܢ̈ܐ ܚܫܚܐ ܡܟܠܝܬܐ ܕܣܦܝܢ̈ܐ ܒܨܘܪܬܐ ܙܒܢܢܝܬܐ، ܘܦܐܫ ܚܫܒܢܐ ܓܒܐ ܐܣܝܝܐ ܒܘܫ ܚܫܝܚܐ ܡܢ ܓܒܐ ܝܘܪܘܦܢܝܐ. ܐܟܐ ܐܝܬ ܠܗ ܡܝܢ̈ܐ ܡܪܙܢܐ ܕܐܘܐ ܡܥܠܢܐ، ܐܝܟܐ ܣܦܝܢ̈ܐ ܓܘܗ ܡܢܝܚܝ ܐܘ ܕܪܝܬܐ ܕܡܒܘܥܐ ܕܝܘܩܕܢܐ ܘܐܚܪ̈ܢܐ. ܓܒܐ ܐܣܝܝܐ ܝܠܗ ܒܘܫ ܚܫܝܚܐ ܡܢ ܝܘܪܘܦܢܝܐ، ܣܒܒ ܝܠܗ ܝܘܪܘܦܢܝܐ ܚܝܠܢܐ ܕܓܪܝܬܐ. ܘܠܝܬ ܓܘ ܕܪܕܢܝܠ ܫܘܥܢ ܕܕܝܐ ܐܘ ܡܟܣܝ ܠܗ ܡܝܐ. ܝܥܢܝ ܠܝܬ ܟܐܦ̈ܐ ܕܚܕ ܦܠܝܛܐ ܪܫ ܡܝܐ ܦܐܫ ܝܠܗ ܚܕ ܩܢܛܐ ܟܪܕܝܬܐ. ܒܐܙܚ ܠܡܢܕܝ ܬܪܝ ܝܠܗ ܝܡܐ ܕܡܪܡܪܐ، ܝܠܗ ܝܡܐ ܕܐܣܪ ܒܝܢ ܬܪܘܝ ܡܥܠܢ̈ܐ. ܘܝܠܗ ܝܡܬܐ ܬܘܪܟܝܬܐ. ܝܥܢܝ ܐܘ ܕܐܣܪ ܝܠܗ ܝܡܐ ܕܡܪܡܪܐ ܝܐܣܪ ܒܝܢ ܡܥܠܐ ܕܕܪܕܢܝܠ ܘܡܥܠܐ ܘܒܣܦܘܪ. ܘܝܠܗ ܝܡܬܐ ܬܘܪܟܝܬܐ ܓܘ ܟܠܝܗܝ ܡܪ̈ܙܢܐ ܝܘܪܘܦܢܝܐ ܘܐܣܝܝܐ. ܦܐܫ ܡܚܘܫܒܢܐ ܝܡܬܐ ܬܘܪܟܝܬܐ. ܡܬܐ ܪܒܐ ܝܘܪܟܐ ܐܠܗ ܐܝܟ 240 ܟܝܠܘܡܬܪ̈ܐ. ܦܬܝܘܬܐ ܡܛܝܐ ܒܝܢ 32 ܗܠ 64 ܟܝܠܘܡܬܪ̈ܐ. ܩܕ ܡܛܝ ܥܡܩܘܬܐ ܚܕܟܡܐ ܦܢܝ̈ܬܐ ܒܝܢ 15 ܕܘܟܢ̈ܐ ܐܚܪ̈ܢܐ ܗܠ 40 ܩܘܡܬܐ ܝܡܝܐ. ܐܘ ܥܡܩܘܬܐ ܕܝܗ. ܒܪܝܐ ܕܡܛܝ ܚܕܟܡܐ ܥܘܡܩܐ ܠ100 ܩܘܡܬܐ ܝܡܝܐ. ܡܠܟܘܬܐ ܓܘ ܕܐܗܐ ܝܡܐ ܝܠܗ ܣܦܝܩܬܐ ܡܢ ܩܢܛܐ، ܠܝܬ ܫܘܚ ܛܪ، ܠܝܬ ܩܢܛܐ ܠܐܟܐ. ܫܒܘܩ ܡܢ ܚܕܟܡܐ ܡܝܐ ܠܛܐ ܗܪܫܢ̈ܐ، ܕܚܝܠܐ ܒܫܘܠܡܐ ܬܝܡܢܝܐ ܡܥܪܒܝܐ ܡܢ ܡܥܒܪܐ. ܐܝܟܐ ܗܘܐ ܐܢܝ ܡܝܐ؟ ܘܫܘܠܡܐ ܬܝܡܢܝܐ ܡܥܪܒܝܐ، نهاية جنوبية غربية ܡܢ ܕܐܘܐ ܡܥܒܪܐ ܕܡܥܒܕܝ ܠܕܪܕܢܝܠ. ܘܐܝܬ ܒܗܪܐ ܠܡܚܘܝܢܘܬܐ ܥܠ ܪܚܩܐ ܕܡܝܠ ܩܘܪܒܐܝܬ ܒܓܒܐ ܐܣܝܝܐ ܡܢܗ ܕܡܥܒܕܝ ܠܒܣܦܘܪ. ܦܪܣܝ ܠܡܢ ܙܥܘܪ̈ܐ ܥܠ ܓܒܐ ܐܣܝܝܐ ܡܢܝܗܝ ܐܝܟ ܓܡܝܠܝܟ ܘܐܙܡܝܬ. ܐܝܬܢܝ ܚܕܟܡܐ ܡܝܢ̈ܐ ܥܠ ܓܒܐ ܐܣܝܝܐ ܠܐܘܐ ܝܡܬܐ، ܝܡܬܐ ܕܡܪܡܪܐ، ܝܡܐ ܕܡܪܡܪܐ، ܐܘ ܫܡܗ ܓܡܝܠܝܟ ܘܐܘ ܐܚܪܢܐ ܫܡܗ ܐܙܡܝܬ. ܐܠܐ ܒܓܒܐ ܝܘܪܘܦܢܝܐ، ܓܪܒܝܝܐ، ܢܦܠܝ ܚܕܟܡܐ ܠܡܝܢ̈ܐ ܐܝܟ ܠܡܝܢܐ ܕܬܝܓܪܕܐܓ. ܡܥܠܢܐ ܕܬܠܬܐ ܝܠܗ ܡܥܠܢܐ ܕܒܣܦܘܪ، ܝܠܗ ܡܥܠܢܐ ܬܪܝܢܐ ܕܐܣܪ ܒܝܢ ܝܡܐ ܕܡܪܡܪܐ ܘܝܡܐ ܟܘܡܐ. ܓܪܫܐ ܚܕ ܚܘܬܗ ܣܦܝܩܐ ܓܘܒܝܐ. ܡܥܠܢܐ ܬܪܝܢܐ ܕܐܣܪ ܒܝܢ ܝܡܐ ܕܡܪܡܪܐ ܘܝܡܐ ܟܘܡܐ. ܡܛܐ ܝܘܪܟܐ ܐܝܟ 27.2 ܟܝܠܘܡܬܪ̈ܐ، ܒܝܬܝܘܬܐ ܒܝܢ 1.6 ܗܠ 3.6 ܟܝܠܘܡܬܪ̈ܐ. ܬܪܨ ܓܒܐ ܡܥܪܒܝܐ ܕܒܣܦܘܪ ܡܢ ܡܪܙܐ ܬܘܪܟܝܐ ܕܝܠܗ ܢܦܝܠܐ ܒܓܒܐ ܝܘܪܘܦܢܝܐ. ܝܥܢܝ ܐܟܐ ܝܠܗ ܓܘ ܓܒܐ ܡܥܪܒܝܐ ܬܪܨ ܡܪܙܐ ܬܘܪܟܝܐ ܡܥܪܒܝܐ. ܐܠܐ ܓܒܐ ܡܕܢܚܝܐ ܬܪܨ ܡܢ ܡܪܙܐ ܐܣܝܝܐ. ܢܦܠ ܓܘ ܬܪܥܐ ܬܝܡܢܝܐ، ܬܝܡܢܝܬܐ ܡܢ ܓܒܐ ܕܝܘܪܘܦܢܝܐ، ܩܪܢܐ، ܡܐ ܕܝܡܪܝ ܠܗ ܫܡܗ ܩܪܢܐ ܕܗܒܝܐ. ܘܐܘܐ ܩܪܢܐ ܕܗܒܝܐ ܝܠܗ ܒܪܩܩܐ ܙܥܘܪܐ ܓܘܗ ܠܡܝܢܐ ܕܐܣܛܢܒܘܠ. ܓܪܫܐ ܚܕ ܚܘܬܗ، ܩܪܢܐ ܕܗܒܝܐ ܝܠܗ ܫܡܐ ܕܦܐܫ ܡܘܬܒܐ ܫܡܗ ܓܘܗ ܒܪܩܩܐ ܙܥܘܪܐ ܕܐܝܬ ܓܘܗ ܚܕ ܠܡܝܢܐ ܕܐܣܛܢܒܘܠ، مرفأ. ܝܘܪܟܐ ܝܠܗ ܐܝܟ 3 ܡܝܠ̈ܐ، ܘܪܦܬܝܘܬܐ 1.2، 1 ܠ2 ܟܝܠܘܡܬܪ̈ܐ. ܡܛܝ ܥܘܡܩܐ ܒܐܘܪܚܐ ܚܫܝܚܬܐ ܠܡܠܟܘܬܐ ܠ40 ܩܘܡܬܐ ܝܡܝ̈ܐ. ܕܘܟܢ̈ܐ ܕܗܘܝ ܚܫܝܚ̈ܐ ܠܡܠܟܘܬܐ ܡܛܝ ܠ40 ܩܘܡܬܐ. ܘܡܪ̈ܙܢܐ ܒܣܘܓܐ ܕܒܢܘ̈ܬܐ ܚܝܠܢ̈ܐ ܕܓܢܝܬܐ ܝܠܗܝ، ܐܠܐ ܠܐ ܡܥܝܩܝ، ܝܥܢܝ ܝܠܗ ܚܕ ܥܣܩܘܬܐ، ܚܕ ܩܢܛܪܐ، ܒܣܒܒ ܝܠܗܝ ܚܝܠܢ̈ܐ ܕܓܢܝܬܐ، ܐܠܐ ܠܐ ܡܥܝܩܝ ܡܫܚܬܐ ܕܠܡܝܢ̈ܐ ܓܘ ܡܢܝܢܐ ܡܢ ܒܪܩܩܐ ܘܫܘܦܢ̈ܐ ܓܪܝܐ. ܐܠܐ ܐܝܬ ܐܚܪܢܐ ܚܕܟܡܐ ܕܘܟܢ̈ܐ ܕܟܠܝ ܓܘܝܗܝ ܣܦܝܢ̈ܐ ܠܡܝܢ̈ܐ، ܝܥܢܝ ܕܟܠܝ ܓܘܝܗܝ، ܐܢ ܕܝܠܗ ܓܘ ܒܪܩܩܐ، ܐܢ ܕܝܠܗ ܓܘ ܫܘܦܦ̈ܐ ܓܠܝܚ̈ܐ ܐܚܪ̈ܢܐ. ܐܝܬ ܩܢܛܘܬܐ ܐܦܢ ܕܐܝܬ ܒܗܪܐ ܕܡܚܘܝܢܘܬܐ ܘܝܕܥܐ ܡܗܕܝܢܐ. ܫܒܘܩ ܡܢ ܕܐܝܬ ܡܢܪܐ ܕܒܗܘܪܐ ܡܚܘܝܢܘܬܐ ܘܝܕܥܐ ܡܗܕܝܢܐ، ܚܕܟܡܐ إشارات، علامات، ܐܠܐ ܐܝܬܢܝ ܚܕܟܡܐ ܩܢܛܐ ܘܠܐ ܚܙܝܬܝܗܝ ܒܝܘܡܐ ܘܠܐ ܫܒܩܝ ܒܦܝܬܬܐ ܒܠܝܠܐ. ܬܥܠܝܠܐ ܬܢ ܠܐܟܐ. ܐܝܬ ܚܕܟܡܐ ܦܢܝ̈ܬܐ ܠܐ ܦܝܫܐ ܫܒܝܩܬܐ ܓܘܝܗܝ ܡܟܠܝܬܐ ܘܨܝܕܐ ܓܘ ܕܐܘܐ ܒܪܩܩܐ ܕܒܣܦܘܪ. ܬܡܘ ܠܐ ܫܒܩܝ ܓܘܝܗܝ ܡܟܠܝܬܐ، ܝܥܢܝ ܕܟܠܝ ܣܦܝܢ̈ܐ ܘܨܝܕܐ ܕܢܘܢ̈ܐ ܦܘܢܝܐ. فإذن ܐܟܐ ܥܠܠ، ܐܝܬ ܚܕܟܡܐ ܦܢܝ̈ܬܐ ܓܘ ܡܥܠܐ ܕܒܣܦܘܪ ܠܐ ܫܒܩܝ ܓܘܗ ܡܟܠܝܬܐ ܕܣܦܝܢ̈ܐ ܘܨܝܕܐ ܕܢܘܢ̈ܐ ܦܘܢܝܐ، ܥܠܬܐ ܕܗܘܝܬܐ ܕܡܢܝܢܐ ܓܘܪܐ ܡܢ ܬܠ̈ܐ ܝܡܝ̈ܐ ܘܟܒܝܠܐ ܡܢ ܓܘ ܡܥܠܢ̈ܐ ܩܪܝ ܩܐ ܬܚܦܬܐ ܕܣܘܪܗܒܐ ܒܥܕܢܐ ܕܦܝܬܬܐ. ܣܒܒ ܓܘ ܕܐܢܝ ܦܢܝ̈ܬܐ ܐܝܬ ܚܕܟܡܐ ܬܠ̈ܐ ܝܡܝ̈ܐ، أسلاك بحرية، ܘܐܝܬ كابلات، ܘܐܝܪ̈ܐ ܡܢ ܓܘ ܡܥܠܢ̈ܐ، ܐܝܩܪܝ ܐܢܫ̈ܐ ܩܐ ܬܚܦܬܐ ܕܣܘܪܗܒܐ ܒܥܕܢܐ ܕܦܝܕܝ ܡܢ ܬܡܐ. ܡܝܢ̈ܐ ܪ̈ܫܝܐ ܓܘ ܦܢܝܬܐ ܝܠܗܝ ܚܕ ܐܣܛܢܒܘܠ، ܕܢܦܠ ܥܠ ܡܪ̈ܙܢܐ ܕܩܪܢܐ ܕܗܒܝܐ ܒܓܒܐ ܝܘܪܘܦܢܝܐ. ܡܝܢܐ ܕܐܣܛܢܒܘܠ ܢܦܠ ܥܠ ܡܪ̈ܙܢܐ ܕܐܟ ܕܐܡܪܢ ܩܪܢܐ ܕܗܒܝܐ ܕܝܠܗ ܒܪܩܩܐ ܙܥܘܪܐ ܒܓܒܐ ܝܘܪܘܦܢܝܐ. ܐܝܬܢܝ ܡܝܢܐ ܐܚܪܢܐ ܫܡܗ ܡܝܢܐ ܕܚܝܕܪ ܦܫܐ، ܕܢܦܠ ܥܠ ܡܪܙܐ ܐܣܝܝܐ ܓܒ ܬܪܥܐ ܬܝܡܢܝܐ ܥܝܩܐ. ܡܝܢܐ ܕܐܣܛܢܒܘܠ ܝܠܗ ܦܬܝܚܐ، ܡܨܝܢܬܐ ܝܠܗ ܡܛܝܬܐ ܥܠܗ ܒܟܠܝܗܝ ܣܦܝܢ̈ܐ ܓܘܪ̈ܐ. ܓܘܪܐ ܝܠܗ، ܦܬܝܚܐ ܝܠܗ، ܦܐ ܦܐ ܡܨܝ ܠܗ ܡܛܝ ܟܠܝܗܝ سفينة. ܐܝܬ ܓܘܗ ܡܢܝܢܐ ܓܘܪܐ ܡܢ ܛܝܦܝܬ̈ܐ، ܚܕܟܡܐ عوامات، ܝܥܢܝ سفينة ܛܝܦܝ، ܘܪ̈ܨܝܦܐ ܪ̈ܘܝܚܐ، ܡܛܥܢܬܐ ܡܣܦܩܬܐ ܕܣܦܝܢ̈ܐ ܓܘ ܬܪܝ ܓܒܢ̈ܐ ܕܩܪܢܐ ܕܗܒܝܐ. ܦܝܫܠܗ ܒܢܝܐ ܥܠ ܒܣܦܘܪ ܒܫܢ̈ܐ ܐܚܪ̈ܝܐ. ܓܫܪܐ ܝܪܝܟܐ ܝܠܗ ܡܢ ܓܫܪܐ، ܩܐ ܚܘܫܒܢܐ ܓܫܪܐ ܬܠܝܬܝܐ ܒܝܘܪܟܐ ܓܘ ܬܒܝܠ. ܝܘܪܟܐ ܝܠܗ 1600 ܡܬܪ̈ܐ ܘܪܡܘܬܐ ܐܝܟ 64 ܡܬܪ̈ܐ. ܡܢ ܙܒܢܐ ܕܦܬܚܬܐ ܕܟܡ ܫܩܠܝ ܠܗ ܥܬܡܢܝ̈ܐ ܠܐܣܛܢܒܘܠ ܫܢܬܐ 1453، ܪܘܚܬܝܗܝ ܠܓܪܒܝܐ، ܠܬܝܘܪܘܦ، ܐܝܓܗ ܕܟܒܫ ܠܗ ܝܡܐ ܕܐܙܘܦ ܘܡܪܙܢܐ ܕܝܡܐ ܟܘܡܐ، ܘܫܘܚܠܦ ܠܗ ܠܝܡܐ ܬܘܪܟܝܐ. ܐܝܐ ܟܡ ܥܒܕܝ ܠܗ، ܝܡܐ ܟܘܡܐ ܟܡ ܥܒܕܝ ܠܗ، ܟܡ ܫܚܠܦܝ ܠܗ، ܦܝܫܠܗ ܝܡܐ ܬܘܪܟܝܐ. ܦܝܫܠܗ ܡܥܠܢܐ ܬܚܘܬ ܫܠܛܢܬܐ ܕܥܬܡܢܝ̈ܐ، ܡܘܟܠܐ ܠܗ ܒܝܬܐ ܣܦܝܢ̈ܐ ܩܪܒܝ̈ܐ ܢܘܟܪ̈ܝܐ ܓܘܗ. ܡܢ ܕܡܫܘܠܛܢ ܠܗ ܠܐܘܐ ܝܡܐ ܟܘܡܐ، ܟܡ ܫܚܠܦܝ ܠܗ، ܟܡ ܥܒܕܝ ܠܗ ܝܡܐ ܬܘܪܟܝܐ، ܠܐ ܫܒܩ ܠܗ ܐܚܪܢܐ ܕܦܝܕܝ ܣܦܝܢ̈ܐ ܩܪܒܝ̈ܐ ܢܘܟܪ̈ܝܐ ܡܢ ܓܘܗ، سفن حربية ܦܝܫܠܗ ܠܐ ܫܒܝܩܐ ܒܥܒܪܐ ܬܡܐ. ܐܠܐ ܒܝܬܐ ܕܣܦܝܢ̈ܐ ܬܓܪ̈ܝܐ ܢܘܟܪ̈ܝܐ ܝܗܘܐ ܬܚܘܬ ܫܠܛܢܬܐ، ܫܠܝܛܐ ܥܬܡܢܝܐ. سفن تجارية ܦܝܕܝ ܗܘܘ ܓܘܗ، ܒܣ ܗܘܐ ܗܪ ܬܚܘܬ ܫܠܛܢܘܬܐ ܕܗܘ ܫܠܝܛܐ ܥܬܡܢܝܐ. ܘܦܝܫܠܗ ܗܕܟܐ ܗܠ ܕܟܒܫ ܠܗ ܪܘܣܝܐ ܠܕܡܘܬ ܓܙܪܬܐ ܕܩܪܡ، ܘܫܘܠܛܢ ܠܗ ܥܠ ܣܗܡܐ ܓܪܒܝܝܐ ܡܢ ܕܐܗܐ ܝܡܐ ܟܘܡܐ، ܕܪܐ ܕ18، ܕܪܐ ܕ18 ܓܪܫܐ ܚܕ ܬܚܘܬܝܗܝ، ܪܘܣܝܐ ܫܘܠܛܢ ܠܗ ܠܐܘܐ ܕܡܘܬ ܓܙܪܬܐ ܕܩܪܡ، ܘܫܘܠܛܢ ܠܗ ܒܗܕܟ ܥܠ ܣܗܡܐ ܓܪܒܝܝܐ ܡܢ ܕܐܘܐ ܝܡܐ ܟܘܡܐ ܒܕܪܐ ܕ18 ܘܫܘܪܝܐ ܕܪܐ ܕ19. ܡܘܠܝܨ ܠܗ ܫܠܝܛܐ ܥܬܡܢܝܐ ܒܩܒܠܬܐ ܕܐܝܘܬܐ ܕܟܘܫܟ ܟܢܪܟܝ، ܕܟܡ ܦܪܕܐ ܠܗ ܐܠܗ ܪܘܣܝܐ ܚܘܝܕܐ ܝܠܗ، ܝܥܢܝ ܕܟܡ ܦܪܕܐ ܠܗ ܠܐܘܚܕܢܘܬܐ ܥܬܡܢܝܬܐ ܒܫܢܬܐ ܕ1774. ܘܕܚܒܫ ܠܗ ܐܝܐ ܐܝܘܬܐ ܕܟܘܫܟ ܟܢܪܟܝ ܟܐܡܪܝ ܠܗ، ܚܒܫ ܠܗ ܐܨܝܘܬܐ ܕܦܬܚܬܐ ܕܝܡܐ ܟܘܡܐ، ܝܥܢܝ وجوب فتح البحر الأسود، ܘܡܥܠܢܐ ܬܘܪܟܝܐ ܠܣܦܝܢ̈ܐ ܬܓܪ̈ܝܐ ܪ̈ܘܣܝܐ ܕܦܝܕܝ ܓܘܝܗܝ ܣܦܝܢ̈ܐ ܬܓܪ̈ܝܐ ܕܪܘܣܝܐ. ܥܡ ܣܪܝܬܐ ܕܫܘܦܐ ܘܚܝܠܐ ܕܐܘܚܕܢܘܬܐ ܥܬܡܢܝܬܐ ܦܝܫܠܗ ܡܥܠܢܐ ܬܚܘܬ ܫܠܛܢܬܐ ܕܪܒܐ ܣܘܦ̈ܐ. ܡܐܟ ܪܒܐ ܐܘܚܕܢܘܬ̈ܐ ܗܘܐ ܠܗ ܓܘ ܕܐܘܐ ܦܢܝܬܐ، ܓܘ ܕܗܝ ܦܢܝܬܐ، ܐܝܟ ܒܪܝܛܢܝܐ ܘܦܪܢܣܐ ܘܪܘܣܝܐ. ܡܐ ܕܥܒܕ ܠܗ ܦܝܫܝ ܡܥܠܢ̈ܐ ܬܒܝܠܝ̈ܐ. ܗܕܟ ܟܡ ܥܒܕܝ ܠܗ ܐܢܝ ܡܥܠܢ̈ܐ، ܫܚܠܦ ܠܗ ܡܢ ܡܥܠܢ̈ܐ ܬܘܪܟܝܐ ܦܝܫܠܗ ܡܥܠܢ̈ܐ ܬܒܝܠܝ̈ܐ ܥܡ ܙܒܘܢܘܬܐ ܘܣܪܝܬܐ ܕܫܘܦܐ ܕܐܘܚܕܢܘܬܐ ܥܬܡܢܝܬܐ. ܐܠܐ ܐܡܢ ܠܗ ܬܘܪܟܝܐ ܚܕܬܐ، ܐܦ ܒܬܪ ܚܘܣܪܢܐ ܕܐܘܚܕܢܘܬܐ ܥܬܡܢܝܬܐ، ܡܬܚܐ ܕܩܪܒܐ ܬܒܝܠܝܐ ܩܕܡܝܐ، ܐܡܢ ܠܗ ܫܠܛܢܐ ܒܡܥܠܢ̈ܐ، ܦܪܝܫܐܝܬ ܡܟܠܝܬܐ ܕܦܝܕܬܐ ܕܣܦܝܢ̈ܐ ܩܪܒܝ̈ܐ، ܡܨܝ ܡܟܠܐ ܠܗ ܣܦܝܢ̈ܐ عسكرية ܩܪܒܝ̈ܐ ܢܘܟܪ̈ܝܐ ܥܠ ܕܒܒܝ̈ܐ، ܡܬܚܐ ܕܩܪܒܐ. ܝܥܢܝ ܠܐ ܫܒܩܝ ܕܦܝܕܝ ܓܘܗ. ܥܡ ܝܗܒܠܬܐ ܕܦܣܣܐ ܩܐ ܣܦܝܢ̈ܐ ܬܓܪ̈ܝܐ ܒܦܝܕܬܐ ܚܐܪܬܐ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܓܘܓܪܦܝܐ ܕ12 ܣܦܪܝܐ. ܒܛܠܒܐ ܝܘܚ ܡܢܬܝܬܐ ܘܢܨܝܚܘܬܐ ܩܐ ܟܠܝܗܝ ܝܠܘܦ̈ܢ ܚܒܝܒ̈ܐ.